2018ခုနှစ်မြန်မာနိုင်ငံတရားစီရင်တုံးစာမျက်နှာနံပါတ်1ဦးကျော်စိုးမိုးနှင့်ညွှန်ကြားရေးမှူးတက်တော်ဦးစီးဌာနရန်ကုန်တိုင်းဒေသကြီးဤစီရင်တုံးအော်ဒီယိုဘုတ်ကိုထက်တန်းရှင်းနေဦးအောင်ခိုင်ဦးထက်တန်းရှင်းနေတော်ပြပြဖြိုးနှင့်တရားလွတ်တော်ရှင်းနေဦးထိန်လင်းဦးတို့မိသားစုမှစီစဉ်ဆောင်ရွက်ပြီးဒေါ်မြတ်သူဝေမှဖတ်ကြားခြင်းဖြစ်ပါသည်တရားမအထွေထွေလျှောက်ထားမှုပြည်ထောင်စုတရားသူကြီးချုပ်ဦးထွန်းထွန်းဦးပြည်ထောင်စုတရားလွှတ်တော်ချုပ်တရားသူကြီးများဖြစ်ကြသောဦးမြသိန်းနှင့်ဦးခင်မောင်ကြီးတို့ရှေ့တွင်ဦးကျော်စိုးမိုးနှင့်ညွှန်ကြားရေးမှူးတက်တော်ဦးစီးဌာနရန်ကုန်တိုင်းဒေသကြီးအစိုးရအိမ်ဥပဇာတွင်အစာဝတ်ဦးနှင့်ဆက်ဆိုင်လျက်ရှိသောပန်းချံမြေယာနှင့်အင်ယာအစာဝတ်ဦးများပါရှိခြင်းဆုံးဖြတ်ချက်1995ခုနှစ်အစိုးရအိမ်ဥပဇာနှင်ထုတ်ခြင်းအဥပဒေကိုပြင်ဆင်သည့်ဥပဒေ2012ခုနှစ်ပြည်ထောင်စုတရားလွှတ်တော်ဥပဒေအမှတ်16ပုံမှားနှင့်ပုံမှားခွဲခါခွဲတွင်အစိုးရအိမ်ဥပဇာကိုအောက်ပါအတိုင်းအဓိပ္ပာယ်ဖော်ပြထားသည့်အစိုးရအိမ်ဥပဇာဆိုသည်မှာပြည်ထောင်စုအစိုးရအဖွဲ့ကားဖြစ်စေပြည်ထောင်စုဝင်ကြီးဌာနတစ်ခုခုကားဖြစ်စေအစိုးရဌာနအစိုးရအဖွဲ့အစည်းတစ်ခုခုကားဖြစ်စေဒိုင်းဒေသကြီးသို့မဟုတ်ပြည်내အစိုးရကားဖြစ်စေစီပင်သာယာရေးကော်မတီတစ်ခုခုကားဖြစ်စေစီပင်သာယာရေးအဖွဲ့တစ်ခုခုကားဖြစ်စေပိုင်သောငားရဲယူထားသောသို့မဟုတ်ခိတ္တသိမ်းယူထားသောအိမ်ဥပဇာကိုဆိုသည်အိမ်ဥပဇာနှင့်ဆက်လျဉ်း၍အစိုးရဥပဒေပုံမှားနှင့်ပုံမှားကွဲကားငယ်တွင်အောက်ပါအတိုင်းဖော်ပြထားသည့်အိမ်ဥပဇာဆိုသည်မှာအစာဝတ်ဦးကိုဒုတိမဟုတ်အစာဝတ်ဦးတစ်ခု၏အစိတ်အပိုင်းကိုဆိုလိုသည့်အပြင်ထိုစကားရက်တွင်အောက်ပါတို့လည်းပါဝင်သည်အစာဝတ်ဦးနှင့်ဒုတိမဟုတ်အစာဝတ်ဦးတစ်ခု၏အစိတ်အပိုင်းနှင့်ဆက်ဆိုင်လျက်ရှိသောပန်းချံမြေယာနှင့်အိမ်ယာအစာဝတ်ဦးအစိုးရပြဋ္ဌာန်းချက်များအရအချင်းဖြင့်မင်္ဂလာတောင်ညို့မြို့နယ်အထက်ပန်းစိုးရန်လန်းနှင့်ဘုံမင်းကောင်လန်းတောင်ရှိ220အမြောက်82ပေအေရိယာ3.414ဧကာသည်တက်တော်ဦးစီးဌာနရန်ကုန်တလိတ်ဆန်ဥယျံပိုင်းမြေဖြစ်သည့်အပြင်ရင်းမြေသည်ရန်ကုန်တလိတ်ဆန်ယုံတဘာဝတမိုင်းပြားရိုက်အပါအဝင်ယုံအစာဝတ်ဦးများဝင်တဲ့အရာများတရှိသောတလိတ်ဆန်ဥယျံ၏တစ်ဆက်တည်းရှိသောမြေအစိတ်အပိုင်းဖြစ်သည်မော်နီစတာစားတောက်ဆိုင်ကိုဦးကျော်စိုးမိုးကဆောက်လုပ်ထားသည်ဆိုတော့လေအစိုးပါအစာဝတ်ဦးဆောက်လုပ်ထားသည့်မြေနေရာသည်တလိတ်ဆန်ဥယျာဉ်ရှိအစာဝတ်ဦးများနှင့်ဆက်ဆက်တည်ရှိသဖြင့်1955ခုနှစ်အစိုးရအိမ်ဥပဇာနှင့်ထုတ်ချင်းအဥပဒေပုံမှားနှင့်ပုံမှားကွဲကားငယ်ပါအစိုးရအိမ်ဥပဇာအဓိပ္ပာယ်ဖွင့်ဆိုချက်အရအစိုးရအိမ်ဥပဇာဖြစ်သည်ဟုကြောက်ယူရမည်ဖြစ်သည်ထမံဆုံးဖြတ်ချက်အခွင့်ရအာဏာပိုင်တက်တော်ဦးစီးဌာနဒုတိယညွှန်ကြားရေးမှူးဦးတင်ထွန်းက20ရက်6လ2016ရက်စွဲပါစာအမှတ်စီမံမြင့်ဆောင်ဝါထမြင့်ဆောင်3931 5923 28မြင့်ဆောင်2016ဖြင့်2016ခုနှစ်6လ21ရက်နေ့မှ15ရက်အတွင်းဥပဇာမှထွက်ခွာသွားရန်လျှောက်ထားသူထံနိုတစ်စာထပ်မံပေးပို့ခြင်းတက်တော်ဦးစီးဌာနဒုတိယညွှန်ကြားရေးမှူးမှညွှန်ကြားရေးမှူးရာထူးသို့ဒိုးမြင့်တာဝန်ပေးခံရသူဦးတင်ထွန်းကအခွင့်ရအာဏာပိုင်အဖြစ်အစိုးရအိမ်ဥပဇာအတွင်းမှဖယ်ရှားထွက်ခွာသွားစေရန်အမိန့်ကို19ရက်2လ2019ရက်စွဲပါစာအမှတ်စီမံမြင့်ဆောင်ဝါထမြင့်ဆောင်3931 1992မြင့်ဆောင်20197ရက်6လ2019ရက်စွဲပါစာအမှတ်စီမံမြင့်ဆောင်ထွေမြင့်ဆောင်3931 5313မြင့်ဆောင်2019တို့ဖြင့်အမိန့်စာထုတ်ဆင်းခဲ့ခြင်းတို့သည်လုံထုံးလုံနည်းနှင့်အညီဆောင်ရွက်ခြင်းသာဖြစ်သည်ယင်းအမိန့်ကိုလျှောက်ထားသူကမလိုက်နာပြက်ကွက်လျက်ရှိသဖြင့်2019ခုနှစ်6လ17ရက်နေ့တွင်အချင်းပြည့်ဆိုင်ရန်ကိုဖျက်သိမ်းဖယ်ရှားခဲ့ခြင်းသည်ဥပဒေကအနှင်းထားသောလုတ်ပိုင်ခွင်းနှင့်အညီဆောင်ရွက်ခြင်းဖြစ်၍စာချုပ်တော်အမိန့်ဖြင့်ဝင်ရောက်ဆွဲဖက်ရန်အကြောင်းမရှိပေ
Shao tha tu a twa mu maung maung su tia lwet do shin ni. Shao tha khan ya tu a twa do yu yu khin nyo ja ye mu pi rang su shin ni chou yong. Shao tha tu di Yangon da lay san u yin bai mi a se a bai go. Yangon da lay san u yin o chou mu committee a si a we song pia chep chin sa chou chou su bi na thao na khu ne ma sa yue. Morning Star Cafe ဆိုင်လုပ်ငန်းလုပ်ကိုင်ခဲ့ကြောင်း 2019ခုနှစ်တွင်ထူးကုမ္ပဏီကရန်ကုန်တိရစ္ဆာန်ဥယျာဉ်ကိုနှစ်ရှည်9ရက်လုပ်ကိုင်ခွင့်ရရှိခဲ့ကြောင်းမော်နီစတာကဖေးဆိုင်ဖွင့်လှစ်သည့်မြေပါတီဟုပြောကြားသဖြင့်ထူးကုမ္ပဏီသို့မူလတက်မှတ်9ရက်ကပေးသွင်းခဲ့ကြောင်းအုပ်ချုပ်ရေးမှုရန်ကုန်တိရစ္ဆာန်ဥယျာဉ်များဌာနကစလေးရက်စတလ 2019ခုနှစ်3လ28ရက်နေ့တွင်နေပြည်တော်ရုံးအမှတ်39တို့တွားရောက်ဆွေးနွေးခဲ့တော်လဲပုဂ္ဂလိကကုမ္ပဏီကြီးများနှင့်အဆင်ပြေသလိုဆက်လက်ဆောင်ရွက်ရန်သာပြောကြားခဲ့ကြောင်း2019ခုနှစ်3လ21ရက်နေ့တွင်တတော်ဦးစီးဌာနဒုတိယညွှန်ကြားရေးမှူးကတမတ်ရက်အတွင်းထွက်ခွာခြင်းမရှိပါကအနိုင်ရထပ်ပြု၍ ဥပစာမှဖဲထုတ်ခြင်းခံရမည်ဟုအမိန့်ထုတ်ခဲ့ကြောင်းရှောက်ထားသူသည်စောက်လုပ်ရေးဝန်ကြီးဌာနသို့အယူခံတင်သွင်းတော်လဲ2019ခု6လ14ရက်နေ့တွင်ပါလက်ခံရကြောင်း2019ခု6လ14ရက်နေ့နှင့်2019ခု6လ10ရက်နေ့များတွင်တတော်ဦးစီးဌာနညွှန်ကြားရေးမှူးကရှောက်ထားသူအားအစိုးရအိမ်ဥပစာမှဖယ်ရှားထွက်ခွာရန်နှင့် ဖေရှား၊ထွက်ခွာခြင်းမရှိပါကထောင်996ခုနှစ်အစိုးရအိမ်ဥပဇာနှင့်ထုတ်ချင်းဥပဒေနှင့်အညီအရေးယူဆောင်ရွက်သွားမည်ဟုအမိန့်ထုတ်ခဲ့ကြောင်းနိုင်ငံတော်သမ္မတကြီးထံ9ရက်10လ2019ကိုယက်6လ2019ရက်စွဲပါစာများဖြင့်အတနာခံတင်ပြထားရာပြန်ကြားခြင်းမရှိမီအချင်းဖြစ်ဆိုင်ကိုဖြတ်သိမ်းဖေရှားခဲ့ကြောင်းအစိုးရအိမ်ဥပဇာနှင့်ထုတ်ချင်းဥပဒေပုံမှန်နှင့် ပုံမှန်ခွဲကားငယ်တွင်အတိပ္ပယ်ဖွင့်ဆိုထားသောအိမ်ဥပစာဆိုသောစကားရက်တွင်မြေခွက်တက်တက်အကျုံးမဝင်ကြောင်းရှောက်ထားသူသည်အချင်းဖြစ်မြေ230အမြောက်88ပေ၃ရတသမ၄၄အေကားပေါ်တွင်ကိုပိုင်ငွေကြေးဖြင့်စားသောက်ဆိုင်ဆောက်လုပ်ခဲ့ခြင်းဖြစ်ကြောင်းနှစ်ရှည်9ရက်ခွင့်ဖြင့်လုပ်ကိုင်သည့်15နှစ်အတွင်းသဘောတူစာချုပ်ပါစီကံတစုံတရာဖောက်ဖျက်ခြင်းမရှိကြောင်း2019ခုနှစ် စက်တင်ဘာလအကြွတ်အထိလစဉ်ဆိုင်ကန်းငါးကပေးသွင်းလက်ခံခဲ့ကြောင်းတတော်ဦးစီးဌာနညွှန်ကြားရေးမှူးကအစိုးရအိမ်ဥပဇာမှဖေရှားထွက်ခွာစေရန်အမိန့်သည်တီစဲဥပဒေနှင့်ညီညွတ်မျှတမှန်ကန်မှုမရှိသဖြင့်အာဏာပေးစာချုပ်တော်အမိန့်ထုတ်ဆင့်ပေးဖြတ်ပေးရန်ဖော်ပြရှောက်ထားလာခြင်းဖြစ်သည်ရန်ကုန်တိုင်းဒေသကြီးတတော်ဦးစီးဌာနမှဒုတိယညွှန်ကြားရေးမှူးက 27ရက်3လ2016ရက်စွဲပါအစိုးရအိမ်ဥပဇာနှင့်ထုတ်ချင်းအပ်ဥပဒေပုံမှန်3အရနိုတစ်စာပေးပို့ခြင်းညွှန်ကြားရေးမှူးက19ရက်2လ2019ရက်စွဲဖြင့်၎င်း10ရက်6လ2019ရက်စွဲဖြင့်၎င်းရှောက်ထားသူအားအစိုးရအိမ်ဥပဇာအတွင်းမှဖယ်ရှားထွက်ခွာသွားရန်အမိန့်စာများပေးပို့ခဲ့ခြင်းသည်ပြဋ္ဌာန်းထားသည့်ဥပဒေဤဥပဒေညွှန်ကြားချက်များနှင့် ညီညွတ်ချင်းရှိမရှိစီစဉ်ရန်ကနအူးအမိန့်ချမှတ်ခဲ့သည်။ရှောက်ထားခံရသူအတွက်ပြည်ထောင်စုရှင်းနေချုပ်ယုံညွှန်ကြားရေးမှူးကဦးကျော်စိုးမိုးသည်အချင်းဖြစ်မြေဧရိယာ3/13လေးဧကရှိမြေနေရာကို2021နှစ်3/3ဘန္ဒာရေးနှစ်တွင်တင်ဒါရရှိခဲ့ပြီးစာချုပ်တက်တန်းသည့်2019နှစ်စက်တလ31ရက်နေ့တွင်ကုန်ဆုံးခဲ့ကြောင်းရင်းနောက်ပိုင်းတွင် 2019ခုနှစ်ဖေဖော်ဝါရီလအထိတလားတခါ9ရက်ကပေးခဲ့ကြောင်း 2019ခုနှစ်3/28ရက်နေ့တွင်ရန်ကုန်တိရစ္ဆာန်ဥယျာဉ်လုပ်ငန်းကိုထူးကုမ္ပဏီသို့နှစ်ရှည်9ရက်ချင်းစာချုပ် 6စုလွှဲပြောင်းပေးရာတွင် Monista ဆိုင်အပါအဝင်48ခုလွှဲပြောင်းခဲ့ကြောင်း Monista စားသောက်ဆိုင်မြေနေရာကိုနိုင်ငံတော်သမ္မတရုံး၏18ရက်9/2012ရက်စွဲပါအရ ဟိုတယ်နှင့်ခရီးသွားလာရေးလုပ်ငန်းဝန်ကြီးဌာနသို့လွှဲပြောင်းပေးရမည်ဖြစ်၍ထူးကုမ္ပဏီနှင့်ညှိနှိုင်းခဲ့ရာထူးကုမ္ပဏီကမော်နီစတာသို့တရားဝင်စာဖြင့်
อาจารย์จ้าตัวเล่เพชรชาเป็นเจ้าหน้าที่จังเตรียมยาเด็กเพียงแต่ละเส้นอุ้ยมีอาชานาเนี่ยอุจจารสมุรุนักท่องสตงกุเนี่ยเสลาสลียันเนี่ยด้วยด้วยสงสุนุยปีนักท่องสตงกุเนี่ยสตาลาเตียนเนี่ยนักสงท้าเพชรชาเย็นอดีตเบเกตียเพียงทุกกรมนี้เนี่ยโชว์สุดโตซาโจปะมอนิสตาไซมีเนียกูทุกหนูปีทุกกรมนี้เนี่ยเพียงเส้นตัวดูซาโจกู นักท่องเสลี่กุเน่ต้องลาเสลี่ยันเนี่ยด้วยโชว์สูงเกจังนักท่องสชาวกุเน่นั่นล่ะเสชียันเนี่ยด้วยสาวโลเยวินจีทานากาดูดีอ่ะยงใจเอ็มูอุดเดียนชงอาอสุบาอุบเรปงมาเชียอาควยาอาณาบายอันเฮงเกตเพียงอุดเดียนชงกาอสุยาเอ็งอุบะจามาสังอาเยอจวนทว่าความตัวเย็นเนี่ยแต่มากาลาจวนทว่าความมาตัวเลยยิ่งอันนั้นจะเจ็บผิวผิว เพชรชาจึงขยามีเพียงจังโนติสาเปโบเกียอุจจารสมุกะต้องเสด็จยาตรงละนักท่องสชาวเยสเวอายุกันรอเตียนตัวเองเกจังอายุกันอภัยกะนักท่องสชาวคุณเนี่ยชาวลาสลียันเนี่ยด้วยจะทรงเดียวเวียนยาวสวเพียงอาจารย์มชีหูทรงเพียเกจังนักท่องสชาวคุณเนี่ยชาวลาเนเซียันเนี่ยด้วยสังอาเยอจวนทว่าความเปลี่ยนโนติสาเปโบเกตเล หลายนาจะมาชี้จังนักท่องสักคนกูเนี่ยเมื่อกงเอทีสังสรรค์เกิดตัวเลยเสร็จแล้วเพื่อนเลี้ยงชาในตะเพียงมอนิสตาซาดาวสังกูอุบลเนี่ยอันนี้เพชรชาเชลเลงเกจังยิ้มยันในยาตีอันนี้พี่ดูอาจูงหาอาคาเมมีกระยาสีทาโตใส่เบลเยอุยมีเพียบจีอาสุยาไปยังคงได้เลี้ยงอุยมีอาจจะเชิดตะมาที่เช้าเช้าอีกาจวนสีได้เลี้ยงหลังเอ๋ยเวียนเดินเอียง ยงซาโตอสุยาสาวอุอสยาบังเนสสายโตเป็นเจมียาจวนอาจงเวียนเดพิงทางกุยางาจะงากุเนอสุยาเอ็งอุบะจาเนทูเชนอาอุบรีปงมาเนปงมาเกวกาเงปงมาเกวเงจีเอียอสุยาเอ็งอุบะจาจวนอาจงเวียนจังอสุบาอุบรีปงมาตงปงมาเกวจีเนียอสุยาเอ็งอุบะจาควิมบิวเจมียาเป็นนิทานจีน ควิมบิวเจกูยกเต็มยีนาวเสร็จแล้วนิทานจีนสีจังอควินอาณาบังกาอยู่ซาเลยเองอสุบาเอ็งอุบะจาจวนนิทานดูอ้านูติสาพิงทว่าความตัวเย็นอเมย์ทุกเส้นในตีเย็นมาไล่นาเปียกว่าปากาอสุบาเอ็งอุบะจามาเพชรชาเวเอ็งอุบะจากูเต็งอยู่ในจังอควินอาณาบังตีแล้วก็อีจาวเวเวียมยากูปีสงอ๋องสังเวียมีเพียแต่พิง ทุเรียนยงใจมุ่งมานยงใจมุ่งอยากรู้ตัวตัวพี่หนาวนักท่องสักคนกูเนี่ยนั่นล่ะสักคนเนี่ยนักท่องสักคนกูเนี่ยชาวลาเชียนเนี่ยด้วยชาวท้าตูเทนอสุยาเอ็งอุบะจาด้วยมาเพชรชาทว่าความตัวเย็นทบียนตัวอเมียดีอุบลเนี่ยอันนี้ทบเสียงเจียมพี่ด้วยอควินอาณาบังยังพี่อุบลเนี่ยอันนี้สังเวียนเคจียมพี่ตัวจังอาณาบังไม่สาจุนอเมย์ทบเสียงเปียน ชาวท่ามูกูเป็นเดินบาจังชาวท่าดีชาวท่าตัวอีเชนิกาเอเชนเพียมีบอดเวนนักท่องนักคุณเนี่ยมาซาเย่แต่ละเส้นอุ้ยยังกงโอชมูกอมดีเสียเวสงเพียเชพิ่งลีแลงอาบีซาโจโชซูลูกการเกจิมเพียเจ้าเสรียสเดล่านักท่องเสน่ห์เยสเวพิ่งยงใจเย่หมูแต่ละเส้นอุ้ยยังยาทานาเตโดอุจิทานากาแต่ละเส้นอุ้ยยังกงไป ยี่สิบแปดจะคู่เพียโตปีอะไรกี่ยี่ยนาสักแค่เนียจวนงานยังสามเดือนเนี่ยตีมอนิสตาซาดาวไซเนียเชลเลนเบย์เกย์ซาอาจารย์จ้าจะไปบูเก็บพี่ยี่สิบสองเงินเนี่ยเป็นตัวยี่สิบหนึ่งเงินเนี่ยปีโรยงอันแม่ต้องจะกู้ตู่นักท่องสตงกูเน่ต้องลาเนสเซชียนเนี่ยจวนลายาวเย็นอาจารย์จ้าเดพิ่งตัวยาวแค่ยาจวน ปกติก็กรมนิยมเนี่ยเสียงเดียดรู้นี่นายสามเยี่ยมเปียวจ้าเกจังเดียดรู้อุจิธานาทุเรียนยงใจมูกาอุปจามาทว่าขวายนักท่องเสชาคุณเนี่ยต้องลาเนสเดียนเนี่ยด้วยโนเดซาทุเซงเกตเพียงอายุแก่อภัยสาวโลเยวินจิธานาตูอายุแข็งเกตโตเล่ปาเลเคจังนักท่องสักคนกูเนี่ยนั่นล่ะสักคนเนี่ยเนี่ยด้วยเดียดรู้อุจิธานายงใจมูกา เอออุบะจามาเพชรชาทว่าความเย็นเนี่ยเพชรชาทว่าความเจ้าไม่ใช่บ้ากะท่านกูอยากงาจะงากูเนี่ยอสุยาเอออุบะจาเนี่ยทุเชนอุบลเนี่ยอันนี้เยี่ยยูสังเวียดวามีหู
อเมจอนยาซาทบียนเกตีเยี่ยนนัทเอาสักคนกูเน่ชาวลาเสตียนีกาเอเชียนเพียสายเงาเพียดิ้งเพียชาเกจาวชาวทาดูดีเตดออุจิธานาไปยี่กว่าเตเตปอดวินมิมิโกบายงวยเจี๊ยนซาดาวสายสาวลอยฟุ่นเลี้ยงชาเจี๊ยนเพียจาวยี่เนียเตเตงาเยลูกไก่เจี๊ยนเพียยี่ทางกูยังอาจจะงากูเน่สุยาเอ็งอุเบซา เนื้อเช่นอุบลบงมาเน่บงมาเกวกางเงยจวนพอบยาดีเอ็งอุบลจ้าสุดที่สกเกย์จวนเอจงเวียนแต่สายเจมัชีจ้าชาวท้าดูดีเนื้อเช่นงานยังกวนเพียงสายพุ่นเลี้ยงชาเจมเพียบีกวนบิวเจียดูมะหูจ้าอาชาดูเดือดอุ่นเลยแต่เส้นงานยังเกจมัชีจ้าซาเจ้าบ้าสิเกนเจมยาโกเล่พอบยาเกจมัชีจ้าสังอาเนตได้นำยี่กางเพียงเส้นเซมเปียลูกางเกจ้า สิ่งแรกสุดละนั่นเราเสนอเยสเวพิ่งเพื่อชาบีเย่อาจารย์จะเกิดดอเล่นั่นเราจะต้องกู้เน่แสดงพลังที่ล้าเจนจีมีต้องแข่งไปด้วยกันจ้าวยี่เต็ดกู้เต็มแม่สิ่งแก่เจนเนียนี้งานยังต้องสวยเกิดที่เชิงด้วยปกติการลงเงินจีอาจจะรูปเฉพาะเลยเย่ยังลงเงินก็น่าลงเงินกู้ลอยพยางไปยามีหูอาจารย์พยาเจ็บเพียงยี่อยู่สังเวชเช่นดีอุบลยาละกัน โลกาปาลาเดียอายาละกองยินยอมยาตามูมชีโตจังอาณาบายเมย์ซาจโนอเมย์ทูเซมเปียนชาวทาดีเชียงกงเดลิเซนอุยเอชีอาเทปันสุดแรงแรงเนี่ยปูเมงเอาแรงทางชีอาเชมเพียมยินยากูยังกงเดลิเซนอุยเอโอโชมูโกมาดีโกซาอาจุนเยมูอุเคนเดนเชมาชาวทาดูอุจอสุโมกาซาดาวไซน์พุ่นเลี้ยงชาเจนลงแงเนี่ยยินยานาสักแห่งกู โลกาเงาด้วยนัทเอาหน้าคุณเนี่ยเซล่าสเช้าเย็นมานัทเอางาคุณเนี่ยเซล่าสังอาเยนีอาทิงาเยนโลกาเงวยตบอดูสาเจ้ากูนัทเอาหน้าคุณเนี่ยกูลางาเยนีด้วยเช้าสู่ยุยมอนิสจ้าสาดาวสายพุ่นเลเคตีนัทเอางามานัทเอาเสด็จคุณเนี่ยอาทิงาเยนโลกาเงวยกูเดนเนสางาเยนโลกาเงวยสาเจ้ามีเช้าสู่เกตีนัทเอาเสด็จคุณเนี่ย ตรงล่ะนั่นเสียชีวิตด้วยแต่โดยยาวินจีชานะแต่โดยอุจิชานะดียังคงได้เสียอุยเอลงเงาโก้ชูทรีดีกับมดิลิมิตาโต้งานยังเจนซาโจ้เช่าสู่รวยพยางเกียร์ด้วยชาวท้าดูอุจโอสุโมอีมอนิสจ้าซาดาวไซน์ลงเงาเย็นยากูบ้าเทด้วยรวยพยางเกียร์ดอเล่เอเชียนเพียงเย็นยากูนั่งเงาเดิมรายยงอีเสียชีวิตกูล่ะนั่นเราเสนอเยสเวปะซาเอเมสตง เตรียมยังสาวคมยังสาวแต่มารายงสายยาหัวเจนี่ขยี้ตัวลายลงเงี้ยเวจีฐานาตูรวยพยางไปไหนเงี้ยอาจารย์จะเตรียมแต่ดอกอุจิฐานาเนี่ยทุกคนดีดีอสุวามีเอริยาตรงนี้จะต้องมาลิจิลีเอกาโกนอยู่เจมีเอริยางาจะคงจะต้องมาคงงานในเอกาโกดางานยังเปลี่ยนเส้นเชื่อสุดดีแต่ว่าดูสาวเจ้ากูนั่นเราเสลี่ยงเนี่ย ตรงล่ะสลี่ยงเนี่ยด้วยเชื่อสู่เกจาดีทางกูยังอาจจะงากูเนี่ยอสุยาเอ็งอุบะจ้าเนี่ยเท่าเช่นอุบะเรโก้เปลี่ยนเส้นที่อุบะเรนั่นเราเสนอคุณเนี่ยปีรำสุดยาลดอุบะเรแม้เสียชาวปูมาเนี่ยปูมาเกวขาเกวด้วยอสุยาเอ็งอุบะจ้ากูเอาไปจ่ายเอเดียเวพบยาทาดีอสุยาเอ็งอุบะจ้าสุดีมาปีรำสุอสุยาเอาไปกับเจสี ปีรำสู้เวียนจีธานาจะคู่กูกาพิเศษอสุยาธานาอสุยาอภัยสีจะคู่กูกาพิเศษแต่งเทตาจีโตมะโหปีเนอสุยากาพิเศษสิเวนตายาเย่ก็มาจีจะคู่กูกาพิเศษสิเวนตายาเย่อภัยจะคู่กูกาพิเศษปายโตงานยังอยู่ธาโตโตมะโหคิดได้เดินอยู่ธาโตเอ็งอุบะจ้ากูสู้ดีเอ็งอุบะจ้าเนี่ยเสรีนุ่ยอสุวาอุบะเร่ปงมาเนี่ย ปงมาเกวกางเงยจวนอักบาอาจารย์พบยาทาดีเอ็งอุบะจ้าสุดีมาอาสาวะอู้โกตัวดีมะโหอาสาวะอู้จะคุยอาเสียปายโกสูโลดีอับยิ่งทัวจะเกยจวนอักบาดูเลปาเวนดีอาสาวะอู้เนี่ยตัวดีมะโหอาสาวะอู้จะคุยอาเสียปายเนี่ยเสียสายเลยสีโตเป็นเจนยี่ยานเนี่ยเอียอาสาวะอู้มีย อสุบะพยาเทนเจมยาอียาอาเชมเพียเมงลาดาวนิยมโยเนอาเทปันสุเรนแลเนปูเมงเอาและดาวชีในยานนาเซมยาวชิเซนนาปี
area tonya datama lete le egadi tedo uzi tana yagong dalei san uyen bai mi piti yapin yin mi di yagong dalei san yong tabawa tamai piara yapa win yong asawa u mia winden aya mia di shi do dalei san uyen i tasat the shi do mi asaya bai piti tedo uzi tana ga mula nga yan lokai du ujo so mo i moni star sa tao sai go ဖေရှားထွက်ခွာပေးရန်2023ခုနှစ်10လဆလေးရက်နေ့တွင်ရန်ကုန်တိရစ္ဆာန်ဥယျာဉ်များဌာနညွှန်ကြားရေးမှူးအနောက်ပိုင်းခရိုင်တတော်ဦးစီးဌာနကဒုတိယညွှန်ကြားရေးမှူးတို့နှင့်မော်နီစတာစားတောက်ဆိုင်လုပ်ငန်းရှင်ဦးကျော်စိုးမိုးတို့တွဲဆုံဆွေးနွေးအသည့်ပေးပြောကြားခဲ့သည့်အပြင်မော်နီစတာစားတောက်ဆိုင်မြေနေရာကို2023ခုနှစ်က စာတုံးခုနှစ်မလာမာစာ၍ကာယံခြင်းမပြုတော့ကြောင်းနှင့်ဖေရှားပေးရန်ဖေရှားခြင်းမရှိပါကဥပဒေနှင့်အညီဆောင်ရွက်မည်ဟုပြောကြားတော်လဲဖေရှားပေးခြင်းမရှိသဖြင့်အစိုးရဌာနပိုင်းမြေတွင်ဆက်လက်ကြိုးကြော်နေထိုင်မှုအပေါ်ထောက်1950ခုနှစ်အစိုးရအိမ်ဥပစာ နှစ်ထောင်15ရက်စွဲပါစာအမှတ်၄မြင်းဆောင်ခွန်၁တုံးမြင်းဆောင်တစ်ဆွမ်းစာဖြင့်တိုင်းဒေသကြီးတတော်ဦးစီးဌာနညွှန်ကြားရေးမှူးထံအကြောင်းကြားခဲ့သည်ဦးကျော်စိုးမိုးသည်မော်နီစတာစားတောက်ဆိုင်မြေနေရာကိုတတော်ဦးစီးဌာနရန်ကုန်တိရစ္ဆာန်ဦးရင်အုပ်ချုပ်မှုကော်မတီနှင့်စာချုပ်ချုပ်ဆိုး၅ရက်အသုံးပြုခဲ့ခြင်းဖြစ်သည်စာချုပ်ပါ၅ရက်ကာလပြည့်ပြီး ဆက်လက်9ရက်ချင်းမပြူတော့လျင်တတော်ဦးစီးဌာနသို့ပြန်လည်အနှံ့ရန်ဖြစ်သည်မော်နီစတာစားတောက်ဆိုင်ကိုဦးကျော်စိုးမိုးကစောက်လုပ်ထားသည်ဆိုတော့လေအစိုးရအစာဝတ်ဦးစောက်လုပ်ထားသည့်မြေနေရာသည်တိရစ္ဆာန်ဦးရင်ရှိအစာဝတ်ဦးများနှင့်ဆက်ဆက်တီးရှိသည့်ဖြင့်1950ခုနှစ်အစိုးရအိမ်ဦးပစာနှင့်ထုတ်ချင်းအပ်ဦးပရေပုံမှန်နှင့်ပုံမှန်ခွဲကားငယ်ပါအစိုးရအိမ်ဦးပစာ အဓိပ္ပာယ်ဖွင့်ဆိုချက်အရအစိုးရအိမ်ဥပစာဖြစ်သည်ဟုကောက်ယူရမည်ဖြစ်သည်1953ခုနှစ်အစိုးရအိမ်ဥပစာနှင့်ထုတ်ချင်းအပ်ဥပဒေပုံမှန်8အရအခွင့်အာဏာပိုင်ရဖြစ်ခံထားခြင်းခံရသူဒုတိယညွှန်ကြားရေးမှူးဦးတင်ထွန်းက27ရက်3လ2016ရက်စွဲပါစာအမှတ်စီမံမြင်းဆောင်ဝါထမြင်းဆောင်3936ဖြင့် 1989ခုနှစ်ခုမြင်းဆောင်2016ဖြင့်ဦးကျော်စိုးမိုးနှင့်မော်နီစတာစားတောက်ဆိုင်တွင်လက်ရှိနေထိုင်သူများအား2019ခုနှစ်3လ27ရက်နေ့မှ15ရက်အတွင်ထွက်ခွာသွားရန်1995ခုနှစ်အစိုးရအိမ်ဥပစာနှင့်ထုတ်ချင်းအပ်ဥပဒေပုံမှန်3အရနိုတစ်စာပေးပို့ခဲ့ပြီးဖြစ်၍ရှောက်ထားသူသည်တတော်ဦးစီးဌာနပိုင်ဥပစာမြေမှ ၎င်းစောက်လုပ်ထားသည့်အစာဝတ်ဦးကိုဖျက်သိမ်းဖယ်ရှားထွက်ခွာရန်ဖြစ်သည်အခွင့်ရအာဏာပိုင်၏စင်းစိုးသောနိုတစ်စာကိုရှောက်ထားသူများကထောင်1959ခုနှစ်အစိုးရအိမ်ဥပစာနှင့်ထုတ်ချင်းအပ်ဥပဒေပုံမှန်9အရစောက်လုပ်ရေးဝင်ကြီးဌာနအယူခံအဖွဲ့ထံသို့2019ခုနှစ်3လ31ရက်နေ့ကအယူခံတင်သွင်းရာအယူခံအဖွဲ့ကအခွင့်ရအာဏာပိုင်၏ ဥပဒေနှင့်အညီဆောင်ရွက်ချက်အပေါ်ဝင်ရောက်ဆွတ်ဖက်ရန်အကြောင်းမရှိ၍အယူခံလွှာကိုပယ်လိုက်ကြောင်း2019ခုနှစ်6လ16ရက်နေ့ကဆုံးဖြတ်ခဲ့ပြီလည်းဖြစ်သည်အခွင့်အာဏာပိုင်တတော်ဦးစီးဌာနဒုတိယညွှန်ကြားရေးမှူးဦးတင်ထွန်းက27ရက်6လ2016ရက်စွဲပါစာအမှတ်စီမံမြင်းဆောင်ဝါထမြင်းဆောင်3926 26ခုနှစ်6လ21ရက်နေ့မှ15ရက်အတွင်ဥပစာမှထွက်ခွာသွားရန်ရှောက်ထားသူထံနိုတစ်စာထပ်မံပေးပို့ခြင်းတတော်ဦးစီးဌာနဒုတိယညွှန်ကြားရေးမှူးရာထူးတို့မြင့်တာဝန်ပေးခံရသူဦးတင်ထွန်းကအခွင့်အရအာဏာပိုင်အဖြစ်အစိုးရအိမ်ဥပစာအတွင်းမှဖယ်ရှားထွက်ခွာသွားစေရန်အမိန့်ကိုစက္ကွန်2ရက်2လ2019ရက်စွဲပါစာအမှတ် စီမံမြင်းဆောင်ဝါထမြင်းဆောင်3936ဖြင့်ဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစားတောက်ဆိုင်ကိုဦးကျော်စိုးမိုးနှင့်မော်နီစတာစား
ซีแมนเมียนซองถุยเมียนซองตุนยาตุนยาเจงาตุนเจตุนยาเมียนซองนัทเอาสักคนดูเพียงอเมย์จ้าทุ่งเสียงเกจินดูดีลูกทงลูกนี้เนี่ยอันนี้ซองเวียนเชียงดาเพียดีเยี่ยมเมย์กูชาวท้าดูกะมาไล่นาเปียกวนเลียสีเดียเพียงนัทเอาสักคนกูเนี่ยชาวลาเสดียเนี่ยจวนเอเชียนเพียสายเงินกูเพียดิ้งเพียชาเกจินดีอุบลีกะอันเนี่ยท้าโตลูกบ้านกูเนี่ยอันนี้ซองเวียนเชียงพี่ยุ้ยซาจุนโนอเมย์เพียง When you also pay yen, a jow machine be. To jow, it is a ma a tree re shout a mugu, be di. Say ye matem me.